ไปแล้วเปลี่ยนไปมาเลยจี้ว่ะตะเลติเลยฮะไปแล้วเปลี่ยนไปมาเลยเมย์บาไปแล้วอ่อนน่ะเลยเค้าเอาฉะไปเปียวอ่ะอื้อเนี่ยงาจิเมย์ไปแล้วเปลี่ยนไปมาเลยอ่ะอายุดิมาอะยันตะนาเสียกองเนี่ยคลีๆเดียวชื่อเลยไอ้คลีๆอ่ะนี่ไรพุงจี้จ้องนี่พะย้าจ้องนี่ใหญ่ตัวพะนัดดิคู่เลยคู่ပြီးတော့ตะนี้จ้ะတော့ไอ้พะนัดดิสู้ပြီးတော့ตัวช้องပြီးတော့พุงนี่ตะหลอดตูเว้ยแกไอ้ฟงเนี่ยดูจรเอาวิดีโอกูจีนเลยไอ้นี่เหรอเม้งอ่ะดีนี่ปုံนี้เลี้ยวไปเปียมาตายน้าท่องมั้ยล่ะไอ้เปียตายน้าท่องเอ้ปะท้องตะโบอ่ะกว่าญีกูนี่เอาไซเคิลมาเอาเนี่ยม้องนี่เนี่ยอะกูม้องนี่เราญีอ่ะลั่นไปแล้วอะกูสเปเชียลบีม้องมาแล้วอาชีมาไซเคิลไต่ว่ามั้ยอะกูปอกว่ะไซเคิลกูเช็ดไล่ไซเคิลกูอ่ะเซ็นเลยเซ็นบีญีกูปอกช้องสุดเช็ดไล่ดิอ่ะเมย์บารู้ย้ายตาแล้วกูดิไซเคิลอ่ะเม้งม้องเนี่ยล่
နောက်ကဝင်လာဟဲ့မိမတဲ့ဖုံးတုံးနေဟင်းမချက်နေဟင်းတူရမယ်မိမပေါက်တယ်ယောက်ျားပေါက်ဖောင်းထုတ်ပြရတယ်ယောက်ျားမိဘာလို့ရိုက်တာဟင်းကနေချက်နေလားငါချက်နေသလုံးတာပုံပြပြပြမယ်နော်တိုက်ခဏနေပါဦးတတိယပုံပြဘေးရောက်ပါဘာလို့ရိုက်တာလဲကွာငါ့ကိုပုံပြကမေးပြောနေလားငါပြောနေယူရင်အကလေးတွေကမိတ်ကပ်ဖို့ဖို့ပြီးတော့သူတို့ကိုသူတို့အသားဖြူအောင်တော့လှုပ်လိုက်တယ်ဒါပေမဲ့သူတို့မင်္ဂလာဆောင်ပြီးတော့ခလေးမွေးရဲ့အချိန်ခလေးကအသားမေးအဖေနဲ့တူလာပါတဲ့ယူရင်ဒီမဲ့မင်းတိလာနော်ပတ်စံနှစားလောက်တဲ့နီးလမ်းရှိပါ යි တာကြီး။ဟောရောက်ပြီမင်းလဲတပါတက်သွားလားဟုတ်လား။မင်းလဲတပါခဏထားမင်းတရထဲနဲ့ပတ်စံနှစားဖြစ်သွားမယ်တာကြီး။ Okay okay အဲ့ဒါရမင်းဘယ်သူမှမပြောနဲ့ရောက်ငါမှ5000လောက်တော့အဲ့တော့လုံးဝနှစားဖြစ်အောင်ဆက်လုပ်။နှစားတပါခဏထားမင်းကအကျွေး3000ပေးရမှာရင်ပေးနော်။ယူရင်။မောက်မောက်လေငါတကောင်ကကိုယ်တိုင်ကမွဲနေတာပေါ့ကွာငါမှဘယ်လိုရှိမှလဲကွာအဲ့5000။မင်းကတပေတက်ထောင်ကျောက်စီလိုက်တယ်မင်းကအကျွေး3000ကိုပေးရတယ်နော်ပတ်စံ3000တကယ်မရှိလုံးဝ5000လောက်တစ်ချက်ပေး။ဟောငါ5000 3000ထုတ်ရ။မဟုတ်ဟဲ့ပါလေနေကငါအများကြီးချောရယ်ဆိုတော့နေသိလားနေရတော့နေချောတော့နေမှန်တန်းနေလို့ရှိရင်နေမပုံနေနေပေါ်အေးဆုံးကြည်လိုက်ပြီးမှလာပြောဟောစုံရင်းစိတ်ကြီးတယ်ကွာငါဆိုမနေ့ကဒီအကောင်မနေ့ကပြောဒီနေ့တွေ့မယ်ဒီနေ့ပဲဖုန်းဆက်ဒီနေ့မတွေ့တော့ဘူးအဲ့လိုပဲကွာငါ့ကိုလည်းအရင်ကပေးနန်းတယ်အခုပေးမနန်းတော့မင်းဆိုအေးမင်းကဘာလို့ငါဆိုနန်းလာမတည်ဘူးလေကွာမင်းကဂေးနေလာပါလားမတည်မင်းမနန်းဟုတ်တယ်အဲ့တော့ငါနန်းနန်းပေးလေဟဲ့ငါဂေးနေရမို့ငါဆိုငါချစ်လုံးလူလက်ဖျားလေးနဲ့တော့မထီပဲနဲ့နေတာမင်းကနန်းတယ်ဟုတ်လားမင်းကနန်းတယ်ဟုတ်လားသိနေတယ်ဟောဒီမှာနေရပြင်းပါဘယ်လိုရှောက်လိုက်ကြမလဲအပြင်းသွားမယ်အေးသွားလေဟာကားမှာမောင်းပါနော်အားစုပြီးွားကြီးသွားတာကားနဲ့သွားမယ်ပြန်လာလို့ရှိရင်မနေ့ပြန်နိုင်တရင်းစားတရားနေပြန်လာရလိမ့်မယ်ကောင်းနိုင်လေငါနဲ့လာရန်ဖြစ်တာတစ်ချက်ပဲကျွေးရ10ပေလောက်လွင့်သွားရဲကောင်10ပေအေးမင်းတို့ရိုးอ่ะဒီကောင်ကိုရိုက်တာ10ပေလွင့်သွားတယ်ဟာမဖိတ်ပါနဲ့ကွာတော့ပါကွာပြန်စမ်းပါကွာတစ်ချက်ပဲရိုက်တာအကောင်10ပေလွင့်သွားတာဟေ့အောင်ရုပ်ရှင်ရိုက်နေတာမဟုတ်ကလားကရိုက်နေတာမဟုတ်ဘူးဒါပါမင်းမယုံလားငါပြရမလားငါရိုက်ပြရမလားရိုက်ပြဟာဘာမလို့လို့လဲကွာဟောအေးအမားပါတယ် Sorry wow sorry လာနေဘာမှမလွင့်နဲ့ဟာကိုမနေ့ကဒီဝင်စားတယ်ပဲသိတယ်ကိုအင်းကြီးကမလဲဘူးလားဒါကဒီလိုရှိတယ်ဗျအပြင်းမှာပို့ချိုးကြတယ်ပြောလို့အိမ်မပြန်လာ300000ရှိအယောမှာဒီရှိရအေးငါဆိုနေပြဝိုင်တင်းကြီးငါ့ကိုတစ္ဆာဖောက်သွားတယ်ကွာတာကြီးငါစိတ်မကောင်းဘူးကွာမင်းကပြောတာပဲအဲ့ဆိုမကောင်းဘူးလို့အေးဘာမှဖြစ်ဘာမှဖြစ်တာကြီးငါရှိရတာကြီးဘာမှဖြစ်မင်းကလေးဆိုတာအပေါ်ဆုံးပဲကွာဘတ်စကားနဲ့ဒီတယောက်သွားရင်နောက်တယောက်လာမနောက်တယောက်သွားရင်နောက်တယောက်လာတယောက်သွားရင်နောက်တယောက်လာရပြီရပြီရပြီတာကြီးမင်းဦးလို့အားပေးစကားပြောလိုက်တော့ငါအားသွတော်တက်သွားပြီတာကြီးကျေးဇူးအများကြီးတင်ပါတယ်ကွာအေးတဘောပေါက်ပြီလားမင်းတော့စော်လန်းလန်းလေးတရားမင်းကိုရှာပေးမယ်โอเคနော်ကျေးလားတာကြီးဘာအော်ပြောလိုက်တော့စောင်းရဲချစ်သွားပြီတာကြီးစောင်းရဲချစ်သွားငေါငေါငေါเอ้ยเอาเปล่าอ่ะเอ้ยก็ซวยเปล่าว่ะเอ้ยไม่มาเปล่าเลยซ่อนเนี่ยเป็ดอ่ะงาบาลงออกมาเลยว่ะซ่าเลยบ้าบ้าลงไปอ่ะมามึงอ่ะงาติ่งเกยเองเลยงาอัจฉิซงติ่งเกยเองเลย Be a best friend forever เลยกว่ามึงก็ตะคู่อาเปิ้ลก็เปล่าเลยตายนี่เอาลงมาชี้ซอกไก่มาชี้ซอกยีราถ่าพี่แล้วเป็ดตาง้าบาลงไปอ่ะมาเลยบ้าอ้าเปิ้ลก็เปล่ามั้ยซอกเลยไอ้หมออูนี่กว่าเนี่ยไปซะเนาะပြက်မှာဗောပြက်မှာပဲလေငါအစာရဲပြောတာပဲအဲ့ဆိုမကောင်းဆိုမင်းတို့တကယ်ကြီးစကားနားထောင်လာပြောတကယ်စကားဆိုမင်းဘုရားမှာဘောင်းဝမ်းမဝင်တာဟုတ်တယ်မလား
กูบาอาไปสกาပြောมาเลยပြောไอ้งาน้องเตี่ยวถัดทายกอเอ้น้องเตี่ยวถัดทาเอามาสิน้องเตี่ยวเลยไม่ยาวไม่สิไอ้ดอก้ามาเมนคลีมาเลยกูอ่ะง้าโตเตี่ยวแล้วတော့เปลี่ยนใจมากว่ากูอ่ะมาเมนคลีโปดอ่ะมันเนี่ยแต่เมนตัวတော့ไม่ป่าวเมนยกกูไปมามาเปลี่ยนจี้ล่ะดัว What the fuck เตี่ยวเนี่ยเป็ดตัวอ่ะเลยก้าวเนี่ยเฮ้ยเมนตัวတော့ไม่ป่าวตู้ตัวตายเม็งก็อาเป้สึกาပြောเนี่ยล่ะเม็งก็ใส่แต่จ้าอလုံးเนี่ยล่ะตายกูเม็งอ่ะเฉิงตะนี่เวสโปรเวส What บาผิดเลยงาเปียๆเม็งเอ๊ะกูส่องเว้ยล่ะเม็งส่องเว้ยล่ะเม็งตัวเม็งสาแจ่อ่ะมาสาไม่แจ่ไหนเนาะเม็งอเต้ป่วยเลยตัว What อเต้ป่วยเลยตัวเม็งสาไม่แจ่ไหนเนาะเม็งส่องเว้ยจ้ะเม็งสาไม่เว้ยจ้ะเนี่ยตัวเม็งอเมเม็งโหไอ้อ่ะนี่ซอกแตกไปแล้วเม็งนินชา What นินชาแล้วตัวเม็งลั้นไม่ยอมเม็งลั้นไม่ยอมรู้สิเม็งมายื้อเฉ่เสียนักคู่เว้ยสิแกตายกูอ่ะบาเลยสรเม็งตะนองซาลงตะลงตะนองซาลงไปแล้วရှင်းแล้วกูอ่ะบาเลยสรกูกูอไส้ตอกไปตีแล้ว What ไส้ตอกไปตีรู้สิแล้วงาชื่ออ่ะไส้ผู้ปะสะลามาตองเลยเหรอยอมหายมาแล้วဒီနေ့အချစ်စင်းနဲ့အချစ်တူပါကွာလဲပြောပြမယ်အချစ်စင်းမပြောငယ်အချစ်တူကပါလဲဆိုတာကျွန်တော်အရင်ဆုံးပြောပြမယ်အချစ်တူကကို့တဲလေးရမ်းချစ်တာပဲကို့ဘယ်တော့မှထားမတော်ဘူးကို့မရှိရင်မနေနိုင်ဘူးကို့ကတဲလေးရဲ့ဘဝကြီးပါအဲ့ဒါတွေအကုန်လုံးကအချစ်တူကြီးဒါဆိုအချစ်စရာပါလေအချစ်စရာဒီနေ့ပြတ်မယ်မနေ့ပြတ်ပြတ်သွဲမယ်ဒီနေ့ပြတ်မယ်မနေ့ပြတ်ပြတ်သွဲမယ်ပြတ်လိုက်တွဲလိုက်တွဲလိုက်ပြတ်လိုက်ပြတ်လိုက်တွဲလိုက်အဲ့ဒါအချစ်တူပါတော်ယူဆုံးမင်းတော်ဆောင်းတော့တော်ယူမင်းဆိုမင်းကဆောင်းတော့ဟုတ်တယ်ဟုတ်တယ်อ๋อตังเงินจีนตั้วมาพี่บดูตั้วมาตูมาพี่อ่ะงาตับไล่ไปโอ้ยก็คงไม่ละตั้วงาเน่ซาวบ่ดิอยู่ดิอะไรก็ลงงูเนี่ยเลยนะก็เปียวลงงูเนี่ยเลยก็อายุมาเอ้ยคนไหนเนี่ยเปียนน่ะตึ้งไม่จ๋าดิอังกฤษหลูไม่ပြောจีบ่มึงแลจ้วนได้มั้ยล่ะเอ้ยจ้วนน่ะบ่จ้วนจีบล่ะ Yo bro what's up Hello bro how are you I hope you are good As for me I am fine too Let me stop my letter here Go go bye bye tata bye bye go Okay bye byeไม่จ้าไล่ล่ะเอ็งเหมียนน่ะบ่ดิกองเรางาล้อมเหมียนไม่ตื่นล่ะตาเด้กว่าอะจังมึงนี่ซ่าสั่นๆลงเด้อดิเฟ่อยากกูอ่ะกูอ่ะต๊อกมล่ะอ๋อส่องยันจิตตัวไงงายีซ่าเนี่ยแหละดอเบ้อยากลๆๆต๊อกมั้ยอ่ะต๊อกมต๊อกมล่ะอะสู้งาอ่ะทุบอยู่ดินี่ไต่มาบ่อูล่ะไม่ไต่กว่าอูเอ้ยๆๆไม่ต๊อกอ่ะสู้เมี้ยมันสั่นอ่าตะรองซ่ากงซิ้นมวยจ้าก็ตีแล้วล่ะควยตะรองซ่าไม่ไต่หรอกต๊อกอูอ่ะโอ้ยโอ้ยมาเลยมาเลยมาเลยตะช่อลงให้พี่บ่กว่าเปี้ยมามาเล่อยู่แล้วเนาะบอกว่ามีเน่แล้วก็ป๊อกดิรูปบ่กว่าตะช่อลงให้พี่บ่อะลูเนาะมีเปียวๆพี่แล้วลูกคายๆอ๋อก้องเลยก้องเลยก้องได้มั้ยก้องให้ถ่ายได้ครับฮะรูปบ่กว่าเน่พี่แล้วแม่งก็ตีดิเนี่ยเอาตัวไปมั้ยล่ะအတွဲရဲပြတ်တယ်ပဲအတွဲရဲပြတ်လို့ရှိရင်ယောက်ျားလေးနဲ့မိန်းကလေးဘယ်ဟာဘယ်သူကပို့ပြီးတော့ခံစားရတယ်မသိကြဘူးဖေယောက်ျားလေးလည်းမခံစားရဘူးမိန်းကလေးလည်းမခံစားရဘူး What သူတို့ရင်ခွင်းတာကိုနားတော့ပြီးတယ်ငါတို့ကပို့ပြီးတော့ခံစားရတယ်နော်ပြီးတော့အချိန်နဲ့ဘာမှဟုတ်တာမပြန်တွဲသွားတာပဲဒီဖေယောက်မင်းကပတ်စံတစ်ထောင်ပေးပြီးပါလုံးမယ်ဘာမှမလုပ်လीခဲ့တာမှာပေါ့အိတ်ကတည်းပဲအဲ့တော့မင်းကပေးပါထုံးရလဲကွာပြန်ပေး၅ထောင်အေးယောက်ဒီနေ့ပါမင်းကဘယ်တော့တထောင်ပေးလိုက်တာလဲပြန်ပြန်လာပြန်လာအမေတို့ခုတော့မင်းပဲအေးမေးလေလွတ်လပ်ရေးကြောက်တိုင်ဟိုဘယ်သူစောက်တာလဲမသိလားလွတ်လပ်ရေးကြောက်တိုင်ဘာလို့လဲကောင်းကောင်းမစောက်ဖို့လဲတာလဲဘူးဆိုအားလုံးတိကြရတာကျွန်တော်အရင်ချမ်းတာပဲဘလောက်ချမ်းတာလဲဆိုတော့ iPhone show တွေ Samsung show တွေအကုန်လုံးကျွန်တော်ဝယ်ထားတာပါအားလုံးတိကြရတဲ့အချိန်မှာ Samsung Z Flip တို့ပါဆိုကျွန်တော်အိမ်မှာထွေပြင်းတယ် iPhone 11 Pro Max ဆို450လုံးရှိတယ်ကျွန်တော် What เนี่ยพี่เนี่ยเมนพี่ iPhone show room นี่มันไปแน่กองซุดับเล็ดนี่มันถွေปิดเนี่ยกองไกลเนาะมีแหละหมูดาโอกองเอ้าโอกองดิฟิมีปุ๊บลาอยู่แหละไหนๆๆดิเค้าเนี่ยติดต่อย้ายได้ได้หรอมะล่ะเค้าเนี่ยเราติดต่อวิดีโอเนี่ยเค้าเนี่ยป้าได้แต่ตอนเค้าเนี่ยอยู่ตรงได้อ่ามาตรงอ่ะบาดีล่ะซ้าเนี่ยกูก็รีคอร์ดลงอยู่ตรงบลูกูก็แล้วกูรีคอร์ดลงอยู่แล้วเราอ่ะตอนอยู่ตรงได้เค้าเนี่ยไปลุย้ายได้ล่ะเต็มล่ะရကောလုံးပြီးတုံးလာလေခဏလေးခဏလေးတခါတော့ခိုးရတဲ့တန်နဲ့ခဏယူတုံးလာတယ်ခိုးရတဲ့တန်ခိုးရတဲ့တန်နဲ့ခဏယူတုံးလာတယ်ဟင်โอเคအဲ့လိုရကောလုံးအဲ့လိုရကောလုံးလာဟာခဏလေးခင်ဗျာနှစ်ချက်နော်နှစ်ချက်ထူတဲ့တန်နော်အယောဒီမှာโอเคနှစ်ချက်နှစ်ချက်ရပြီလားတိုးပေါ့တိုးပေါ့ခဏနေပေါ့နေပေါ့
干那蛋嘞，可没成功了，干那蛋没啦，那那里嘞，要，哎，录呗，哎，录，我不要，我不要，哎呦我的妈！